መገደም ኪ ድነኽሪና ሸኑረንቲ ተርስኔን ትልድና ነኽራሲ ይነደግጅ ድነኽራኽትኖ ሳድኖ ንኪርቃስ ደሎም ድኖ ቃስነው ክማናታሲ ነተመም ድነ ምናኩን እጅግ ርጋኽኒ ሰርገል ገባይልድ። እላ ክርን ገቢል ኤርትርያ ታ። ክርን ገቢል ኤርትርያ በርናምጅ ትግራይት ክል ምዕል አስብሕ ወምሴ ምን ሰዓት 7 እስክ ሰዓት 8 እብ 837 ኪሎ ሄርዝ ምግባይት ሞጀት ወእብ 4180 ሞጀት ሐጫር እብ ሳተላይት ናይልሳት እብ 11747 ቨርቲካል እብ አረብሳት 11938 ቨርቲካል ወእብ ኢንተርኔት እብ ደንደን ሜድያ ምን አስመራ ትትሐላለፍ። ሰኒ ሞያ መዋሰን ጣብሓማ ሓይሳም መተንስያትና ናይ ዮም ፈጅር በርናምጅና ግናም በተደሰልፍ ብአክባር ግልብደር። ዕልብ 50 ሰነት ፊቃዶ ፈና ስካን ዖና ወብስግዲራ ዲብ ዮም 30 ኖቨምበር ወሔለል ዲሰምበር ዲብ ክልኢተን ለዐዶታት ዘከረት። ዲብ ምዴርየት ሸምበቆ ግራሕ ዓኢላት ሹሃዳ ወገዳዓት ብሕብር ክምሰል አታ ወኪል ኤሬና ሐበራ። ሐረስቶት እዳረት ደዋይሕ መዓልዲ ምዴርየት አተከሌዛን እብ በሰር ሐርስ ጀሪፍ እንደትናፍዐው እተዮም እብ ኑዕየት ወብዝሔ እግል ለአብዝሖም እተ ለወዱ ውጅህት ሰዳይት እግል ትግበእ እግሎም ጠልበው። ሐረስቶት እዳረት ደዋይሕ ቡያ ምዴርየት ገልዓሎ ግርሆም እብ ዋጅብ እግል ለአስቱዮም ዓመት እበ ለወደው ውጅህት ትሩድ አካሎም ዲብ ደረጀት ሰኔት ክምሰል ልትረከብ ሸርሐው። እት ምዴርየት ሃይኮታ ዲብ ድባዕ ወአብያት እብ ትሉሉይ እበለ ልትርኤ ነድ እት መምተለካት ወአድዋር መደረት ዐባይ ለአጀረ ሰበት ሀላ እግል መዳፈዕቱ መጅተማዕ መደጋግ እግል ሊደ ክምሰል ወጅቡ መትፋቀድ ትቀደመ። ዲብ ሽዌደን ለነብሮም ኤሪትሪይን ለአሰሰዋ ልጅነት ወጠንየት ዲብ ሽዌደን ለነዘመቱ ምን ዮም 15 እስክ ዮም 30 ኖቨምበር ለገብአ ተውዕያት እግል ዳፍዖት ወራር አንበጠ ለለውዕል ተበረዓት ወደው። ላበይ አርእስ አክባር ቱ እግል ሰመ ጠርሐኩም ተፋሲሉ እንተ ተለ ልትቀደም። ዕልብ 50 ሰነት ፈና ስካን ዖና ወብስግዲራ ዲብ ዮም 30 ኖቨምበር ወሔለል ዲሰምበር ዲብ ክልኢተን ለዐዶታት ዘከረት። እተ መናሰበት ሓክም አቅሊም ዐንሰባ ሰፊር ዐብደላ ሙሳ ለልትረከብ እቶም ሰብ መዝ ሜርሐት ድያናት፣ ዐበይ ዐድ፣ ሰብ ጋዝ፣ ክምሰሌሁማ ምነ ፈና ላትነጀው መዋጥኒን ሹርካም ዐለው። ሰፊር ዐብደላ ሙሳ እተ ለአስመዐየ ከሊመት፣ እስትዕማር ኢትዮጵያ ዲብ ደገጊት ብዞሕ ብሩር ወመዳይን ኤሪትርያ እበ ለአጀረዩ ለአሸዐልል ጀራይም፣ አግሩዝ እማት ወደገልል ለልትረከቦ እቶም አብሪዕ ኤሪትርይን አረይ ቀትል እብ ሕበር ክምሰል ወደ ዲብ ሸሬሕ ግም ሐዲስ ሕርየት ወስያደት እግል ልትአከዳ ለአዳፍዐ እስትሽሃድ ቃሊ እብ ዋጅብ እግል ልፍሀም አሳሲ ክምሰል ቱ ሸርሐ። ዲብ ደንጎባ ሰፊር ዐብደላ ሙሳ ፈና አብርያ ለጀረ እቱ መስጅድ ብስግዲረ ዲቡ ወመቅበረት ሹሀዳ ዖና ዕንቦባ ከራም። ለመናሰበት ለዝክረት ጀራይም እስትዕማር፣ መዳፍዐት ሸዐብ ወመዕንውያት ወመዕነት እስትሽሃድ ለሸሬሕ ወራታት ፈን እቡ ለተሌት ዐለት። እተ በርናምጅ ምነ ብቆት ለፈግረው መዋጥኒን እግላ ዲብ ቀደሜሆም ለጀረ ለለሸዐልል ጀራይም ዲብ ሸርሖ አማነት ሹሀዳ እት ሀደፋ እግል ትብጻሕ ወፍርስነቶም እግል ትዘከር ለገብእ ጅህድ ዲብ ለሐምዶም ለትሐለፈ ታሪክ ዲብ አግማም ሐዲስ እብ ዋጅብ እግል ልትዐዴ ጀራይም ለገብአ ዲቡ አካናት ህዬ አሻይር ወተምሳል እግል ልግበእ ቱ ክምሰሌሁማ ከሌብ ክምሰል ለአትሐዝዩ ትፋነው። እስትዕማር ሀይለ ስላሴ ዲብ ዮም 30 ኖቨምበር ሰነት 1970 ዲብ ምስጅድ ብስግዲራ 16 ዐመሲ እማት ለልትረከበ እቶም 220 አብርያእ መዋጥኒን ፈጅሪታ ዮም 1 ወርሕ 12 ሰነት 1970 ህዬ ዲብ ዑና 800 አርዋሕ አብርያእ እበ ለተሸዕልል ጀሪመት ክምሰል አፍና ለልዘከር ቱ። ዲብ ምዴርየት ሸምበቆ ግረህ ዓኢላት ሹሀዳእ ወግድዓም እብ ሽቅል ሕበር ክምሰል አተ ወኪል ኤሬና ሐበረ። ለዲብ 15 እዳራት ደዋይሕ ለገብአት ፊራሮ ሽቅል ሕበር ለበዝሐ አካል ምና ብቆት ጠቢዐት እግል አድሐኖት ለአመመ ክምሰልቱ መስኡል ወሕደት ዐማር እቅትሳድ ዲበ ምዴርየት አሰይድ በረከት መሓሪ ሸርሐ። እት ናይ ዮም ዓመት ከረም ዝያድ 15,000 ሄክታር ክምሰል ተሐረሰ ወለበዝሐ ምኑ ማሼለ ክምሰል ዘርአ ዲብ ሸርሕ ህዬ፣ ዝላም እንደ ተአከረት ምን አንበተት ለእተይ ክምሰላ መስኢት ለገብአ ዲቡ ክምሰል ኢኮን ወድሐ። ሐረስቶት መጥመጦር ለወዱ ጅህድ አከቦት እተይ፣ እተይ ንዋይ እግል ጅምዐትመ እብ መትሰባል እግል ልክደሞ ለአትፋቀደ አሰይድ በረከት እግል ግድዓም ጀሃት እግል ስድየት ለገብእ ሽቅል ሕበር ለእክል አስክ ለአቴ እብ ለትደቀበት ደረጀት እግል ለአተላልዉ ክምሰል ወጅቦም ትፋነ። ሐረስቶት እዳረት ደዋይሕ መዓልዲ ምዴርየት ዐተክሌዛን እብ በሰር ሐርስ ጀሪፍ እንደ ትነፈዐው እተዮም እብ ኑዕየት ወእብ ቅያስ እግል ለአብዝሖ እተ ለወዱ ጅህድ ሰዳይት እግል ትግበእ እግሎም ጠልበው። እግል ኤሬና እተ ለሀበወ ሐብሬ ለሐረስቶት ከረም እንደ ተአከረት ሰበት አንበተት ዲበ እተዮም መደረት ክምሰል ዐለት እግለ ዲብ ሸርሖም፣ እት ዝላም ለረከዘ ወራታት ሐርስ ምኑ እንደ ፈግረው ዲበ ሰነት ክልኤ ኢነት ወዝያዱ እተይ እክል ፈዋኪህ ወሐምሌ እተ ለለአቱ ዲባ ደረጀት እግል ልትዐደው እብ ውዛረት ሐርስ ወሰብ ምህነት ሐርስ ሰዳይት እግል ትግበእ እግሎም ትፋነው። መስኡል መክተብ ሐርስ እተ ምዴርየት ሻብ ተስፈ ልደት ገብረ ብርሃን እግል ለቴለል ዘርእ እበ ለከስስ እተ ለወደዩ ተውዴሕ ለትዘርአ እክል እብ ሰበብ መተአከር ዝላም መደረት ክምሰል ገብአት እቱ ሐቆ ለሐበረ፣ እብ ቅያስ ሕዱድ ለአንበተው ዐማር ሐምሌ ወፈዋኪህ እግል አፊሖት ናይ ሽፍር ወድድ ባልዒን ሰዳይት ክምሰል ተትሐዝዮም ወድሐ። ሐረስቶት እዳረት ደዋይሕ መዓልዲ እብ ብዝሐ ዕፉን ወማሼላ እብ ቅያስ ሑድ ህዬ ጣፍ ክምሰል ዘርኦ ልትአመር። ሐረስቶት እዳረት ደዋይሕ ቡያ ምዴርየት ገልዐሎ ግርሆም እብ ዋጅብ እግል ለአስቱ ዮም ዓመት እበ ለወደው ጅህድ ትሩድ አካሎም እት ደረጀት ሰኔት ክምሰል ልትረከብ ሸርሐው። ህቶም እግል ኤሬና እተ ለሀበወ ሐብሬ ምስለ ዐለት ከረም ቅዝር ምን ከበሰ ለትከራ ወሓይዝ ደቁብ መትሸርሻር እንደ ትከለቃ ገበይ ውሒዝ ክምሰል ትቀየረት ዲብ ሸርሖ እግል ገሌ ምን ክፋሉ ዲብ ግርሆም እግል ለአትዉ ሰበት ቀድረው እግል ልትሐረስ ምነ ወጅብ ለዐለ 270 ሄክታር 160 ሄክታር እግል ለዐምሮ ክምሰል ቀድረው ወድሐው። ለእግሉ ዘርአው ዘሪእ ዲብ እሊ ወክድ እሊ ዲብ ሓለት ሰኔት ክምሰል ልትረከብ መስኡል አራት ደዋይሕ ቡያ አሰይድ ስሌማን እብራሂም አፍሀማ። ባልዒን እግል ዳፍዖትመ ውዛረት ሐርስ አካናት እንደ ፈረገት አድውየት ወደ እቱ ክምሰል ህሌት ዲብ ሸርሕ ህዬ፣ ንዋይመ ዲብ ለሐይሰት ደረጀት ክምሰል ልትረከብ አከደ። ሐረስቶት እዳረት ደዋይሕ ቡያ ሐምሌ እግል ዐመሮት እበ ወድዉ ለህለው ጅህድ ለተአትናይት ፍገሪት ትትረከብ ክምሰል ህሌትመ ለበጽሐተነ ሐብሬ ተፍህም። ዲብ ምዴርየት ሃይኮታ ዲብ ድባዕ ወአብያት እብ ትሉሉይ እባ ለልትርኤ ነድ ዲብ መምተለካት ወድዋር መደረት ዐባይ ለአጀረ ሰበት ሀላ፣ እግል መዳፈዕቱ መጅተማዕ መትደጋግ እግል ሊደ ክምሰል ወጅብ ወመትፋቀድ ትቀደመ። መመቅርሓይ ሽቅል ናይለ ምዴርየት አሰይድ አረጋይ መብርሀቱ እተ ለሀበየ ሐብሬ እተ ለሐልፈ አውርሐት 10 ወ11 ሌጠ 12 ዶል ነድ ድባዕ ወአብያት ክምሰል ሳደፈ ዲብ ለሐብር ለበዝሐ ምነ ነድ ሰዋጌን መካይን እባ ለለኩፉ ለኢቃስና ሰጃይር ክምሰሌሁመ ሰብ ንዋይ ወሐረስቶት ላልሐዱገ እሳት እበ ክምሰል ጀሬ ሐበረ። ከሐይሳም መተንስየትና እግል ዮም ፈጀር ዱሉይ እግልኩም ለዐለ አክባር ዲብለ ተመ።